በስመ አብ ወወልድ ወመንፈስ ቅዱስ አሐዱ አምላክ አሜን። አንቀጸ ብርሃን በግዕዝ። ውዳሴ ወግናይ ለእመ አዶናይ ቅድስት ወብፅዕት ስብሕት ወቡርክት ክብርት ወልዕልት። አንቀጸ ብርሃን ማዕርገ ሕይወት ወማኅደረ መለኮት ቅድስተ ቅዱሳን አንቲ ውእቱ ኦ እግዚእነ ወላዲተ አምላክ ማርያም ድንግል። ተሰመይኪ ሥምረተ አብ ወማኅደረ ወልድ ወምጽላለ ዘቅዱስ መንፈስ ኦ ቡርክት እምኵሉ ፍጥረት። አንቲ ውእቱ ህየንተ አርያም ዘበሰማያት ዘኮንኪ አርያመ በዲበ ምድር። ብኪ አስተማሰሉ ቅዱሳን ነቢያት ካህናት ወነገሥት ገብሩ ሎሙ ቅድስተ ቅዱሳን ወውስቴታ ጽላተ ኪዳን ወልድኪ ሣህሎ ይክፍለነ ሰአሊ ለነ ቅድስት። በእንተ ተሠግዎቱ ለወልደ አምላክ እምኔኪ ወብኪ ቅሩባነ ኮነ እምድር ለማኅደር ውስተ አርያም። ብኪ ወበስመ ወልድኪ ቅሩባነ ኮነ ወበስመ ወልድኪ ቅሩባነ ኮነ። ዐሠርቱ ቃላት እለ ተጽሕፋ በአጻብዒሁ ለእግዚአ ኵሉ ፍጥረት። ኀደረ ወልደ አምላክ ላዕሌኪ አብ በየማኑ ከደነኪ ወቅዱስ መንፈስ ጸለለኪ ወኃይለ ልዑል አጽንዐኪ ወኢየሱስ ለብሰ ሥጋ ዚአኪ ከልሐ ወይቤ ዘጸምአ ይምጻእ ኀቤየ ወይስተይ በከመ ይቤ መጽሐፍ አፍላገ ማየ ሕይወት ዘይውሕዝ እምከርሡ። ወልድኪ ሣህሎ ይክፍለነ ሰአሊ ለነ ቅድስት። ቀዲሙ ዜነወነ አብ በየውጣ እንተ ይእቲ ዐሠርቱ ቃላት እለ ተጽሕፋ በአጻብዒሁ ለእግዚአብሔር ወመሀረነ ወልድኪ ወልድከ እግዚእነ ወመድኃኒነ ኢየሱስ ክርስቶስ ከመ አንተ ባሕቲትከ። አቡሁ ሎቱ ወውእቱ ባሕቲቱ ወልድ ለከ። ከመዝ ነአምን ዘአልቦቱ እም በሰማያት ወአብ በዲበ ምድር ዘወረደ እምሰማያት እንዘ አልቦ ዘየአምር ምጽአቶ ዘእንበለ አቡሁ ባሕቲቱ ወጰራቅሊጦስ መንፈሰ ጽድቅ። ኀደረ ውስተ ከርሥኪ ወጾርኪዮ 9 አውራኀ። ተፈሥሑ ሰማያት ወተሐሥየት ምድር በልደቱ ለወልድኪ። መልአክ ዜነወ ፍሥሐ ወሐራ ሰማይ ሰብሑ እንዘ ይብሉ ስብሐት ለእግዚአብሔር በሰማያት ወሰላም በምድር ለእጓለ እመሕያው ሥምረቱ። ወኖሎት በቤተልሔም አንከሩ እምዘርእዩ ወሰምዑ። ሰብአ ሰገል ርእዮሙ ኮከበ መጽኡ እምርሑቅ ብሔር ከመ ይስግዱ ለወልድኪ ወይግነዩ ለኪ። ውእቱ ኮከብ ዘመርሖሙ እምሥራቅ ወአብጽሖሙ እስከ ቤተልሔም ቆመ መልዕልቴኪ ኀበ ሀሎኪ አንቲ ምስለ ሕፃንኪ። ወርእዮሙ እልክቱ መሰግላን ተፈሥሑ ዐቢየ ፍሥሐ። ቦኡ ኀቤሁ ወቆሙ ቅድሜሁ ወወድቁ ዲበ ምድር ወሰገዱ ሎቱ ወአርኀዉ መዛግብቲሆሙ ወአብኡ ሎቱ አምኃ ወርቀ ከርቤ ወስሂነ። ወይቤሉ አምኃ አባእነ ለከ ዕጣነ አቅረብነ፣ ዕጣነ አቅረብነ ለከ እምዚአከ ለክቡር ስምከ ኦ አምላክነ በእንተ ኃጢአተ ሕዝብከ ከመ ትትወከፍ ስእለቶሙ ወመሥዋዕቶሙ ዘመጻእከ ከመ ትስረይ ሎሙ ኃጢአቶሙ። ወልድኪ ሣህሎ ይክፍለነ ሰአሊ ለነ ቅድስት። አንቲ ውእቱ ንጽሕት እምንጹሐን ድንግል ኅሪት ዘነበርኪ ውስተ ቤተ መቅደስ ከመ ታቦት ዘግቡር እምዕፅ ዘኢይነቅዝ ስርግው በወርቅ ንጡፍ ወልቡጥ፣ ወልቡጥ ቡላላ ማለት ነው። በዕንቈ ባሕርይ ዘየሐቱ ዘብዙኅ ሤጡ ከመዝ ነበርኪ ውስተ ቤተ መቅደስ ወመላእክት ያመጽኡ ወትረ ሲሳየኪ። ከመዝ ነበርኪ 12 ዓመተ እንዘ ትትናዘዚ እምኀበ መላእክት። ስቴኪኒ ስቴ ሕይወት ውእቱ ወመብልዕኪኒ እደግመዋለሁ። ወመብልዕኪኒ ኅብስት፣ ወመብልዕኪኒ ማለትም ይቻላል። ኅብስት ሰማያዊ ዳዊት አቡኪ ዘመረ በመሰንቆ ወኀለየ በመዝሙር፣ ለን ላላ ማድረግ ማለት ነው። ወኀለየ፣ ወኀለየ የሚለው ሌላ ነው። እዚህ ላይ ወኀለየ በመዝሙር እንዘ ይብል በመንፈሰ ትንቢት ስምዒ ወለትየ ወርእዪ ወአጽምዒ እዝነኪ ርስዒ ሕዝበኪ ወቤተ አቡኪ እስመ ፈተወ ንጉሥ ሥነኪ እስመ ውእቱ እግዚእኪ ወሎቱ ትሰግዲ። ወልድኪ ሣህሎ ይክፍለነ ሰአሊ ለነ ቅድስት። ገብርኤል መልአክ እመላእክት ንጹሐን ዘአልቦ ሙስና እመላእክት ቀደምት ዘይቀውም ቅድመ እግዚአ ኵሉ አብሰረኪ ወይቤለኪ ተፈሥሒ ፍሥሕት እግዚአብሔር ምስሌኪ ቡርክት አንቲ እምአንስት። ረከብኪ ሞገሰ በኀበ እግዚአ ኵሉ ወናሁ ትፀንሲ ወትወልዲ ወልደ ወትሰምይዮ ስሞ ኢየሱስ። ውእቱ ዐቢይ ወይሰመይ ወልደ ልዑል ወይውህቦ እግዚአብሔር አምላክ በመቆጠር ማለት ነው። ወይውህቦ፣ ወይሁቦ ሳይሆን ወይውህቦ፣ ወይውህቦ እግዚአብሔር አምላክ መንበረ ዳዊት አቡሁ ወይነግሥ ለቤተ ያዕቆብ ለዓለም ወአልቦ ማኅለቅት ለመንግሥቱ። መንፈስ ቅዱስ ይመጽእ ላዕሌኪ ወኃይለ ልዑል ይጼልለኪ። ዘኒ ይትወለድ እምኔኪ ቅዱስ ውእቱ ወይሰመይ ወልደ እግዚአ ኵሉ። ዘተወልደ እምኔኪ ሣህሎ ይክፍለነ። ይክፍለነ ሰአሊ ለነ ቅድስት። አንቲ ውእቱ ዘኮንኪ ጽርሐ ቅድሳት ወመቅደሰ ቅድስተ ቅዱሳን ወመንጦላዕተ ብርሃን ወመንበረ ስብሐት ዘኢይተረጐም አስተማሰልናኪ ኦ ቅድስት ማርያም በመቅደሰ ቅድስተ ቅዱሳን በእንተ ቅዱስ መንፈስ ዘመጽአ ላዕሌኪ ወኃይለ ልዑል ጸለለኪ። ወመንጦላዕተ ብርሃንሰ በእንተ ዘተሰወረ ቃለ አብ ኢየሱስ ክርስቶስ መድኃኒነ ውስተ ከርሥኪ እግዚአ ኵሉ ዘመልዕልት ዘይሴብሕዎ መላእክት ወሊቃነ መላእክት መናብርት ወሥልጣናት አጋእዝት ወኃይላት ሊቃናት ወመኳንንት። እዚህ ላይ ያደበላልቃል። በየመጽሐፎቹ ይደበላለቃል መሰለኝ። ብቻ እንደዚህ ነው የሚባለው። ዘይሴብሕዎ ብሎ መላእክት ወሊቃነ መላእክት መናብርት ወሥልጣናት አጋእዝት ወኃይላት ሊቃናት ወመኳንንት። እንዲህ ነው ተርታው። ግን ያው ዘሩ ስለማይቀየር አለ፣ ሁሉም ዘሩ ስላለ ችግር የለውም ቢቀያየርም ማለት ነው። ወሶበ ወለድኪ ወልደኪ፣ ወሶበ ወለድኪ መሆኑን ማስታወስ እዚህ ላይ እንዳይታለል ማለት ነው። ወሶበ ወለድኪ ወልደኪ፣ ወልደኪ ማለት በዲበ ምድር በውስተ ጎል ከለሉኪ ኪሩቤል እለ ብዙኃት አዕይንቲሆሙ ወሱራፌል እለ ስድስቱ ክነፊሆሙ ወደመናተ ብርሃን ዖዱኪ ሊቃነ መላእክት ወሰራዊተ መላእክት ወሐራ ሰማይ ቆሙ ቅድሜኪ በፍርሃት ወበረዓድ ወበህየ በካልእ ስብሐት ወደሱኪ ኪሩቤል ወሱራፌል ዘኢኮነ እምስብሐቲሆሙ ዘውስተ ሰማያት ወእምስብሐቲሆሙ ዘትካት። ወሶበ ርእዩ እግዚኦሙ ዘአስተጋብአ ኵሎ ፍጥረታተ እንዘ ይነብር ውስተ ሕፅንኪ ወዘይሴሲ ለኵሉ ፍጥረት ይጠቡ ሐሊበኪ ከመ ሕፃናት ኀሠሥዎ ውስተ አርያም ወበህየ ረከብዎ ምስለ አቡሁ ወመንፈስ ቅዱስ ከመ ትካት። ወሶበ ርእዩ ትሕትናሁ ለእግዚእነ አልዐሉ አዕይንቲሆሙ ላዕለ ውስተ አርያም ሰፍሑ ክነፊሆሙ ወሰብሑ ለእግዚኦሙ እንዘ ይብሉ ስብሐት ለከ እግዚአ ኵሉ በሰማያት። ወዓዲ ርእዩኪ በውስተ በዓት ለኪ ለባሕቲትኪ ምስለ ሕፃንኪ ወይቤሉ ሰላም በዲበ ምድር ወሶበ ርእዩ እንዘ ይለብስ ሥጋ ዚአነ ዘነሥአ እምኔኪ ሰገዱ እንዘ ይብሉ ለእጓለ እመሕያው ሠምሮ ዳዊት ነቢይ ተነበየ በመዝሙር እንዘ ይብል እምሰማይ ሐወጸ እግዚአ ኵሉ ወእምድልው ጽርሐ መቅደሱ ወርእየ ኵሎ ደቂቀ እጓለ እመሕያው ፈተወ ንጉሥ ሥነኪ ወይቤ ዛቲ ይእቲ ምዕራፍየ ለዓለም ዝየ አኀድር እስመ ኀረይክዋ። ወልድኪ ሣህሎ ይክፍለነ ሰአሊ ለነ ቅድስት። ናስተማሰልናኪ፣ ይቅርታ፣ አስተማሰልናኪ፣ አስተማሰልናኪ ቅድስት ወብፅዕት ስብሕት ወቡርክት ክብርት ወልዕልት በመሶብ ዘወርቅ ዘውስቴታ ኅብስተ ሕይወት ዘወረደ እምሰማያት ወሀቤ ሕይወት ለኵሉ ዘየአምን ኪያሁ ወይበልዕ እምኔሁ በአሚን ወበልብ ሥሙር ምስለ እለ በየማኑ።